መርሐባ ብኩም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በአርእስ አክባር እግል ነአስተብዴ። እት አቅሊም ግብለት አትፋዝዖት ሕርያን እዳርይን ተማ። እት ገሎጅ ብቆት ነድ ዲብ አርድ ሐርስ ወቀትሪ መደረት አጅሬት። መሕበር ወጠን ሸባብ ወደረሰ ኤረትርያ አቅሊም ምግብ ጌማም ወራታት ወዳ። ሩስያ አሜሪካ ለትወድዩ ወቲድ አስለሐት ፕሊስ ከም ተህይብ እቱ ሸርሐት። እት አውስትራልያ መሻክል እቅትሳድ ከም ሳደፈት ሸርሐ። እትሓድ ኦሮባ ዲብ ሩስያ መንዕ ቀረራ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። እት አቅሊም ግብለት ምን ዮም 18 እስክ ዮም 31 ዲሰምበር 2024 ናይ ሰለስ ሰነት ወክድ ክድመቶም እግል ለአትመመው መስኡሊን እዳራት ደዋዬሕ ልጃን ደገጊት እግል ልትበደሎ ሕርያን እግል ልግበእ ቱ። ተፋሲል እሊ ከበር ምን ሳልሕ ሙሰ ወድ ሐቢብ እግል ልትቀደም ቱ። ሓክም አቅሊም ግብለት አሰይድ ሀብተአብ ተስፋጽዮን እግል ኤሪና እተ ሀበየ ሐብሬ፣ መምሬሕ ወሽሩጣት ሕርያን ኩሉ ሸዐብ እግል ለአምሩ ወክም ልፍህሞ እግል ልግባእ፣ ምን ዮም 18 ኖቨምበር እስክ 15 ዲሰምበር ዲብ ክለን ምዴርያት መሓደራት ወአትፋዝዖት ክም ገብአ ሸርሐ። እብ አሳስ ሽሩጣት ሕርያን ዕምር ለለሐሩ ምን 18 ሰነት ወለዐል፣ ዕምር ለልትሐረው ህዬ ዝያድ 25 ሰነት እግል ልግባእ ክምቡ ለሐበረ አሰይድ ሀብተአብ፣ ለልትሐረው ምን ጀረይም ወድድ ወጠን ላቱ አፍካር ወሽዑር በረ ላቶም፣ እግል ውሕደት ሸዐብ ወዐቦት ወጠን እብ ቀልብ ናሴሕ ለከድሞ ወሙጅተማዕ እግል ልክደሞ ስቡላም እግል ልግብኦ ክም ወጅብ አትፋቀደ። እታ ዲብ 323 እዳረት ደዋይሕ ለገብእ ሕርያን፣ መሻረከት አንሳት ዲብ መስኡልየት እግል ትትአከድ አትፋዝዖት ክም ገብአ እንደ ሐበራ፣ መሳኪን እብ ፍንቲት ህዬ ሕጁባም መታክል እግል ኢልሳድፎም ለለአትሐዘ መዳሊት ጋብእ ክም ሀላ አትአመራ። አሰይድ ሀብተአብ እንደ አትላ፣ ለሕርያን እብ ገበይ ሰኔት እግል ልሰርገል፣ ዲበ አቅሊም ለሸቁ ጀሃት ሕኩመት ወጀብሀት ሕበር ከድሞ ክም ሀለው፣ ናይ አላት እብ ፍንቲት ህዬ መዋሰላት መጋድዐት ሐል እግል ልርከብ ጅህድ ገብእ ክም ሀላ እንደ ሸርሐ፣ መጦርለ ናይ እዳረት ሕርያን፣ ናይ ጄምዐት ደረይብ አርድ ወንዋይ ሕርያን ክም ገብእመ ሐበረ። እት ደንጎበ ህዬ፣ ሸዐብ እብ በቃዐት ወመትሰባል እግል ለትመቃርሑ ለቀድሮ ሜርሐት ዕጹማም እግል ልሕሬ፣ እብ ፈዛዐት እግል ልሻርክ ትፋና። ሹክረን ሐምደከ ሳልሕ ወድ ሐቢብ። ዲብ ብዕድ ከበር ምን ንትዐዴ፣ እት ሙዴርየት ገሉጅ እዳረት ደዋይሕ ድሬሳ ዲብ ዮም 7 ዲሰምበር ዲብ አርድ ሐርስ ወቀተሪ ለሳደፈት ብቆት ነድ ዲብ ድዋር ደማር ከም አጅሬት እንደ አደገ ለበጽሔነ ከበር አትአመረ። እባ ሐቆ አዝህር ለሳደፈት ወመደት 8 ሳዐት ለአተላሌት 200 ሄክታር እክል፣ 500 ሄክታር ሰዐር ወዝያድ 1000 ዕጨይ ከም ነዳ ለሐበረ ወኪል በዐል ሰልጠት ዕጨይ ወሔዋናት ከደን አሰይድ ያሲን መሕሙድ፣ ሰበብ ለነድ እስክ ልትአመር ዲብ ተሕቂቅ ክምሰል ህለ ሸርሐ። ነፈር ዐቂብ ዕጨይ ወሔዋናት ከደን አሰይድ ተክልያ ገብረየሱስ እብ ጀህቱ፣ ፈድለ ዐለት ከረም ቅዝር ዘርእ ሰኒ ከም ፈራ ወቀትሪ ሰዐር ካፊ ከም አብቀላ፣ ምናታ ዲበ ባካት እበ ለህላ ብዝሐ ሐረከት ሐረስቶት ወሰብ ንዋይ ነድ ለልአፈሪህ ጋብእ ክምሰል ህለ ሐበረ። አሰይድ ተክልያ እንደ አትላ ለሳደፈ ነድ ሐር መናቀበት እግል ልእቴ ሸዐብ ዴሽ ወአንፋር ሸሪከት ብናእ ብድሆ ለቀደመው ዶር ሐመዳ። እት ሙዴርየት ገሉጅ ዲበ ሐልፈው ክልኦት ወርሕ ሌጣ ዲብ እዳራት ደዋይሕ አይትረፍ፣ ሰቦናይት ወእዳራት ደዋይሕ ብዕድ ዲብ አርድ ሐርስ ዲብ ሐድ 600 ሄክታር ነድ ከም ሳደፋ ተቃሪር በዐል ስልጠት ዕጨይ ወሔዋናት ከደን ለአፍህም። ፈርዕ መሕበር ሸባብ ወደረሳ አቅሊም ምግብ ዲብ ሰነት 2024 ዲብ ዐቦት መቅደረት ሸባብ ለትወደዩ ጅህድ ለለትሐምድ ፍገሪት ከም ትረከበት ምኑ ዲብ ዮም 14 ዲሰምበር ዲበ ወደዩ ጌማም ሸርሐ። ለበርናምጅ አትፋዝዖት ወተንዚም ሸባብ እንደ አደቀባ ዲብ ሰነት 2025 ለሔሰ ሽቁል እግል ልሰርገል እተ ከምሰልሁማ ዲብ መትነዛም ሸባብ ሸቃለ ዝያድ ሕስር እግል ልግበእ በርናምጅ ከም ህላ መስኡል ለፈርዕ አሰይድ ሳምሶም ክፍለ ሐበረ። እብ አሳስ ለትቀደመ ተቅሪር፣ 2153 አንሳት ለብቶም 3460 ሻብ ተእሂል ዕሉም እጅትማዕየት ከም ነስአው፣ ዲብ እምትሓን ሳምናይ ፈስል ዐፍወን፣ ዲብ እምትሓን ሳምናይ ፈስል ንቃጥ ውቁል እግል ለሰጀለው ደረሰ ጃኢዘት ፊተውራሪ ከም ተሀየበት አብርሃ። እምበል እሊ፣ ናይ እጅትማዕየት ወእቅትሳድ መሻክል ለቦም እት 72 ሻብ እንዴ ትሌለው፣ ተዋብ ንህብ፣ ደወሪህ፣ ጀላል ጭገር፣ አግቡይ ሽቅየት ነብረ፣ ተከምሰልሁመ አሰናይ ሞተራት ማይ ከም ደርሰው እብ ተፋሲል ቀደማ። እት መክተብ ምግባይ ማሕበር ወጠን ሸባብ ወደረሰ ኤረትርያ መስኡለት መታብዐት አሰይደ ሄለን አሚነ ህዬ፣ ዲብ ሸባብ ለትገቢእ ኬስአት ረአስማል ለልትሐዘ ፍገሪት እግል ተሀብ ሰበት ቀድር መዓወነት ሸሪከት እግል ትዚድ አትፋቀደት። መመቅረሓ ሽቁል እዳረት አቅሊም ምግብ አሰይድ ዘርኢት ተወልደብርሃን እተ ካቲመት ተስምዐያ ከሊመት፣ አሀምየት መሳኒት ልጃን ሸባባት ዐባይ ሰበት ተ፣ ዲበ ለአለቡ ሙዴርያት እግል ትትአሰስ ትፋና። ስካን እዳረት ደዋዬሕ ፍሸይ ምራረ ሙዴርየት ግንዳዕ ርኩቡ ለህለው ከደማት እጅትማዕየት እግል ልፍያሕ ወልትጠወር ከም ከድሞ አከደው። ህቶም እግል ኤሪና እተ ሀበወ ሐብሬ፣ መጥመጦርለ ሕኩመት ለትገብእ እግሎም በርናምጅ ጸሪግ አግቡይ ሕፍዘት ማይ ወትርበት ዐቂብ ሕዝአት ወጠንየት ወረዘቆት ሔዋናት ከደን ለአንበተዉ ወራታት ፍገሪቱ ዲብ በስጦም ሰበት መጸት እግል ዝያደ ፋኢደት ወመትነፋዕ ከም ለአተላልዉ አፍሀመው። ናይ ዶሉ መስኡል እዳረት ደዋዬሕ አሰይድ ተኬ አሚኔ፣ ክል አምዕል 250 ስካን ለሻረከው እቱ ኬዋ፣ እብለ ሔሰ ወለትደቀበ መትነዛም ከም ለአተላሌ እንዴ ወደሐ፣ እብ ፍንቲት ምን ቀበት ዐዶም አስክ ገበይ ቅጥራን ለህሌት ናይ 22 ኪሎ ሜትር ገበይ ረድምየት ዲብ ሒን ከረም ከምሰል ለአሳኑ ሰበት ለአትሐዜ ሰዳይት ማሽነሪ እግል ትግበእ እግሎም አትፋቀዳ። ፈርዕ መሕበር መትበረዕ ደም አቅሊም ግብለት በሐር ቀያሕ መትነዛሙ እንዴ አፍየሐ ቅያስ ለልትበርዑ ደም እግል ለዓቤ ከድም ህላ። ርኢስ ለፈርዕ አሰይድ ዑስማን ዐብዱልቃድር ዲብ ጢዖ ምዴርየት አራዕተ ዲበ ወደዩ እጅትማዕ፣ እብለ ለአቀብል ደም ለኢተቀብል አርወሐት እግል ተአድሕን እበ ገብእ ለሀለ ጅሁድ ዲብ አቅሊም ለዐላ ናይ ዓይለት መትበረዕ ደም ዲብ ናይ ኖስ ምራድ እግል ልትበደል ለልአትናይት ሽቁል ከም ሰርገላ ሸርሐ። እት መዲነት ዐሰብ ክሉብ ለዐለ ወራታት መሕበር ዲብ ሙዴርያት ብዕድ እግል ልፍያሕ ልትከደም ክም ህለ ለሐበረ አሰይድ ዑስማን፣ ክል ምዋጥን ጅንስ ደሙ እግል ለአምር ወእብ ጀሀት ሐቴ መትነፍዐት ዓፍየት መትበረዕ ደም እግል ለአስብቅ ህዬ እብ ጀሀት ብዕደት ለበርናምጅ ከምሰል ልትወቀል አብርሃ። እተ መናሰበት አሀምየት መትበረዕ ደም ለከስስ መሓደራት እብ ሰብ መቅደረት ምህነት ለተሀየበት ህላ፣ ዲብ ሙዴርያት ለትገብእ ወራታት መሕበር ለትመርሕ ጀሃት መመቅረሓይት ተሐሬት። ልሉ ታብዕ ጸናሕኩም አክባር ቀበት ዐድ ቱ፣ ሐቆለ መትዓደይት እብ አክባር ካርጅ ግነቅብለኩም ቱ። ዲብ አክባር ካርጅ ምን ንትዓዴ፣ አሜሪካ ዲብ ኦሮፓ ወኤስያ እግል ትውተዱ አመት ለህሌት አስለሐት በሊስ ከም ተህይብ እቱ ሩስያ ሐዘረት። ሩስያ እሊ ለሐበረት፣ ርኢስ ጆ ባይደን ዲብ ቃረት ትተብዑ ለህሌት ብስር ወቲድ አስለሐት ዲብ ቅያስ ወነውዕየቱ እግል ተአዚዱ ከምተ ሐቆለ ሸርሐቱ። አሜሪካ ምን ሸፋገት ክርን ወለዐል ለልትሞጣዕ መሳይል ለከምክም አስለሐት እግል ትውተድ ዱሊት ከምሰል ህሌት፣ ለበርናምጅ ህዬ ዲብለ መጽእ ሰኖታት እግል ልትመም ከምሰልቱ ሩስያ ተሐብር ጻንሐት ተ። ጀርመን፣ ጃፓን፣ አውስትራልያ፣ ቅብለት ኮርያ ወፊሊፕንስ አስለሐት አሜሪካ እግል ልትወተድ እተን ሕሩያት ለህለየ ድወል ከምተን ለሸርሐት ሩስያ፣ ለስታት ዐስከሪ ለሰበብ ብቆት አምን ቀሊል ከምሰል ኢኮን ሕዝርት ህሌት። አሜሪካ፣ ጃፓን ወቅብለት ኮርያ፣ ፊሊፕንስ ለሀለ መራክዝ ዐስከሪ እግል ተአፍይሑ ወተጠውሩ ከምታ፣ ዲበ ሐልፈ አወርሐት ቅሩብ ሕብርት ከምሰል ዐለት ልዘከር። ለበርናምጅ አተላለዮት ምሳይላት ጥዉር ወሕገ ምሳይል ከም ሸምል ሰብ መዝ ድፋዕ አሜሪካ ለሐብሮ። ለስታት አምን ሩስያ ፓስፊክ ዲብ ብቆት ለከሬ ከምቱ ለሸርሐት ጀምሁርየት ቻይና፣ እብ ጀሀታ ከም ትትቃወሙ ወበሊስ ከም ተህይብ እቱ ሕብርት ጻንሐት ተ። አውስትራልያ፣ እቅትሳድ አውስትራልያ ዲብ ሰነት 2025 ዲብ ደረጀት ሀጎጋይ እግል ልትከሬ ከምሰል ቀድር ሰብ መቅደረት ለመጃል ሐዘረው። እሊ ለሸርሐ ዓም እተይ አውስትራልያ ዲብ ሰነት 2024 እብ 1.5 ምእታይት ከም ነቅሰ ሐቆለ ሸርሓቱ። ለዛህረት እቅትሳድ ዲባ ሐልፋ 30 ሰነት ለትኬለመት ከምታ ለሸርሐት ሕኩመት ለዐድ፣ ዲብ ሰነት 1992 ለሳደፈ ሀጎጋይ እቅትሳድ እግል ኢልትደገስ ለለአትሐዘ ምስዳራት ከምሰል ትነስእ ሕብርት ህሌት። ዓም እተይ አውስትራልያ ዲብ ሰነት 2026 2013 ናይ ሐድ 3 ምእታይት ዐቦት ስጁል ከምሰል ዐለ ልትሀደግ። ናይ ደንጎበ ኸበር። እትሓድ ኦሮባ ምስል ሐርብ ዩክሬን እበ ገይስ ዲብ ሩስያ 15ይት ደውረት መነዕ ቀረረት። እሊ መነዕ ሐዲስ ናይ ዐስከርየት ወሰናዐት መአሰሳት ለአመማ ዲብ 54 አፍራድ ወ30 መአሰሳት ለመነዕ ቱ ለቅሩር ለህላ። ለቀራር ሰፈር ለከረዕ፣ ማል ለልአጀምድ ወራታት ትጃረት ለልሐድድ ከምቱ ሰብ ሰልጠት እትሓድ ኦሮባ ተአመረው። ገሌ ምነ መነዕ ጋብእ እተን ለህላ መአሰሳት ዲብ ጃፓን፣ ኢራን፣ ህንድ፣ ሰርብያ ወእማራት ለሸቅያ ከምተን ሽሩሕ ህላ። ለመነዕ አተላላይ ናይለ ዐድ ዲብ እቅትሳድ ወዐስከርየት እግል ተድዕፍ ገብእ ለጸንሐ ጻብኢት ከምቱ ለአትዐገበት ሕኩመት ሩስያ፣ ምስሉ ለገይስ በሊስ ከምሰል ተህይብ እቱ ውድሕት ህሌት። ሩስያ ቀደም እላ ለትቀረረ እታ መነዕ በሊስ ተህይብ እቱ ከምሰል ጸንሐት፣ እብ ሰበቡ ህዬ ፍንጌሃ ወፍንጌ እትሓድ ለጸንሐ ኢመፋሀመት ከምሰል ኬለመ ለልትአመር ቱ። አክባር እንዴ ነአተምም፣ አርእስ አክባር እብ ድግማን። እት አቅሊም ግብለት አትፋዝዖት ሕርያን እዳርይን ተማ። እት ገሉጅ ብቆትነት ዲብ አርድ ሐርስ ወቀተሪ መደረት አጅሬት። መሕበር ወጠን ሸባብ ወደረሰ ኤረትርያ አቅሊም ምግብ ጌማም ወራታት ወዳ። ሩስያ፣ አሜሪካ ለትወድዩ ወቲድ አስለሐት በሊስ ከም ተህይብ እቱ ተሐዝር። እት አውስትራልያ መሻክል እቅትሳድ ከም ሳደፈ ልትሸራሕ። እትሓድ ኦሮባ እት ሩስያ መነዕ ቀርር። እግለ መታብዐትኩም ዲብ ሐምድ ናይ ዮም አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።